ܐܢܐ ܡܕܪܫܢܐ ܡܠܟܘ ܢܐܓܝ، ܚܕ ܐܣܝܪܝܐ ܝܘܠܦܢܝܐ، ܡܛܐ ܠܢ 6:3، ܢܩܝܦܘܬܐ ܘܫܫܠܝܬܐ ܚܘܫܒܢܝܐ. 6:3، ܢܩܝܦܘܬܐ، ܫܫܠܝܬܐ ܚܘܫܒܢܝܐ، ܝܥܢܝ حسابية. ܫܩܠ ܠܢ ܢܩܝܦܘܬܐ ܐܡܪܢ ܝܠܗ ܚܕ، ܬܪܝ، ܬܠܬܐ، ܐܪܒܥܐ، فارزة ܒܝܢܬܝܗܝ. ܫܫܠܝܬܐ ܚܕ ܝܬܪ ܬܪܝ ܝܬܪ ܬܠܬܐ ܝܬܪ ܐܪܒܥܐ. ܚܘܫܒܢܝܐ ܝܥܢܝ حسابية، ܘܒܫܩܠܚ ܡܐܟ ܐܚܪܝܐ، ܡܐܟ هندسية. ܐܝܬܠܢ ܩܕܡ ܒܫܩܠܚ ܦܘܪܫܢܐ، ܦܘܪܫܢܐ ܝܐܡܪܚ ܠܗ D. D، ܦܘܪܫܢܐ ܒܝܢܬܝܗܝ ܝܐܡܪܚ ܠܗ D. ܦܘܪܫܢܐ ܕܟܠ ܣܟܐ ܒܝܢ ܣܟ̈ܐ ܘܠܐ ܫܘܐ ܣܝܦܪ، ܝܥܢܝ ܟܠܗ ܡܢܝܢ̈ܐ ما عدا ܣܝܦܪ. ܐܝܬܠܢ ܛܘܦܣܐ ܩܕܡܝܐ، ܛܘܦܣܐ ܩܕܡܝܐ، ܐܠܦ ܐܝܬܠܢ ܓܘ ܠܘܙܐ ܬܠܬܐ، ܓܘ ܬܪܝ، ܫܒܥܐ، 12، 17. ܕܒܝܬ ܐܝܬܠܢ ܓܘ ܠܘܙܐ ܐܪܒܥܐ، ܓܘ ܠܘܙܐ 12، ܓܘ ܠܘܙܐ 24، ܓܘ ܠܘܙܐ 40، ܘܓܘ ܠܘܙܐ 60. ܗܘܠ ܛܘܦܣܐ ܩܕܡܝܐ ܦܬܐ 341. ܘܡܬܚ ܐܢ ܝܗܘܐ ܢܩܝܦܘܬܐ ܚܘܫܒܢܝܬܐ ܐܘ ܠܐ، ܘܐܢ ܝܗܘܐ ܚܘܫܒܢܝܬܐ ܡܫܟܚ ܦܘܪܫܢܐ ܒܝܢܬܝܗܝ ܘܬܚ ܒܣܟܐ ܕܐܬܐ ܒܬܪ ܐܚܪܝܐ. ܐܢ ܝܠܗ ܦܘܪܫܢܐ، ܐܡܪܢ ܡܘ ܝܠܗ ܦܘܪܫܢܐ؟ ܐܝܬܠܢ ܐܝܐ ܣܟܐ ܬܪܝܢܐ ܒܨܪ ܣܟܐ ܩܕܡܝܐ ܟܡܐ ܦܝܫܐ؟ ܬܪܝ ܒܨܪ ܕܐܝܐ ܦܝܫܐ ܚܡܫܐ، ܫܒܥܐ ܒܨܪ ܕܐܝܐ ܚܡܫܐ، ܚܡܫܐ، ܚܡܫܐ. ܣܟܐ ܕܐܬܐ ܒܬܪ ܐܚܪܝܐ، ܝܥܢܝ 17، ܐܝ ܟܡܐ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، 17 ܝܬܪ ܐܣܣܐ ܦܝܫܐ ܝܢܐ ܟܡܐ؟ 22. ܣܟܐ ܕܐܬܐ ܒܬܪ ܐܚܪܝܐ. إذن ܐܝܐ ܝܠܗ ܢܩܝܦܘܬܐ ܚܘܫܒܢܝܬܐ. ܘܐܝܐ ܝܠܗ D، ܝܠܗ ܚܡܫܐ. ܐܦ ܚܕܐ ܐܚܪܬܐ، ܓܘ ܠܘܙܐ 12 ܒܨܪ ܐܪܒܥܐ، ܦܠܛܢ ܓܘ ܠܘܙܐ ܬܡܢܝܐ، ܓܘ ܠܘܙܐ 12، ܓܘ ܠܘܙܐ 16 ܘܗܕܟܐ. إذن ܠܐ ܝܠܗ ܫܘܝܐ، إذن ܠܐ ܝܠܗ ܢܩܝܦܘܬܐ ܚܘܫܒܢܝܬܐ. ܠܐ ܝܠܗ ܢܩܝܦܘܬܐ ܚܘܫܒܢܝܬܐ. ܐܝܬܠܢ ܩܢܘܢܐ ܓܘܢܝܐ ܕܢܩܝܦܘܬܐ ܚܘܫܒܢܝܬܐ. ܩܢܘܢܐ ܓܘܢܝܐ ܕܢܩܝܦܘܬܐ ܚܘܫܒܢܝܬܐ. ܝܥܢܝ ܒܝܗܒܐ ܠܢ ܩܢܘܢ ܘܐܚܢܝ ܒܟܬܒܚ ܫܫܠܬܐ. ܡܘ ܩܢܘܢ ܕܝܢ؟ AN ܫܘܐ A1 ܝܬܪ N ܒܨܪ ܚܕ D. ܐܘܐ ܩܢܘܢܐ ܓܘܢܝܐ ܕܢܩܝܦܘܬܐ ܚܘܫܒܢܝܬܐ. AN ܣܟܐ ܐܚܪܝܐ، ܣܟܐ ܩܕܡܝܐ. N ܐܘ ܡܢܝܢܐ ܕܣܟܐ ܐܚܪܝܐ، ܘD ܝܠܗ ܐܣܣܐ ܓܘ ܢܩܝܦܘܬܐ ܚܘܫܒܢܝܬܐ. ܐܝܬܠܢ ܛܘܦܣܐ ܬܪܝ، ܦܬܐ 342، ܚܫܒܢ ܣܟܐ ܕ10، A10، ܗܘܠܗ ܝܗܒܠܢ 32، 25، 18، 11، 4. ܐܬܚ ܐܚܢܝ ܡܘܚ ܣܢܝܩܐ، ܗܘܠ ܡܢ ܦܠܛܠܝ A10، ܐܝܬܠܢ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܐܚܢܝ ܡܢ ܕܗܘ ܩܢܘܢ ܡܨܢ ܦܠܛܚ ܠܗ A10. A10 ܫܘܐ A1 ܝܬܪ 10 ܒܨܪ ܚܕ D. ܡܘ ܠܝܬܠܢ؟ A1 ܘD. A1 32 ܝܬܪ 9 D. D ܟܡܐ ܝܠܗ؟ D ܫܘܐ 25 ܒܨܪ 32، D ܫܘܐ ܓܠܘܙܐ ܫܒܥܐ. إذن ܡܬܚ ܠܗ ܠܐܟܐ ܓܠܘܙܐ ܫܒܥܐ. إذن A10 ܟܡܐ ܦܠܛܐ ܠܢ؟ ܓܠܘܙܐ، ܡܓܡܥܚ ܠܗ ܓܠܘܙܐ 31. ܓܠܘܙܐ 31. ܗܕܟܐ ܡܢ ܩܢܘܢܐ ܓܘܢܝܐ ܡܨܚ ܦܠܛܚ ܣܟܐ ܕ10، ܕ20، ܕ100، ܦܠܛܚ D، ܘܣܟܐ ܩܕܡܝܐ ܐܝܡܢ ܕܗܘܝ ܠܢ ܓܘ ܢܩܝܦܘܬܐ، ܚܬܐ ܐܡܪܢ ܦܠܛ A10 ܓܘ ܢܩܝܦܘܬܐ ܚܘܫܒܢܝܬܐ. ܓܘ ܢܩܝܦܘܬܐ ܚܘܫܒܢܝܬܐ. ܐܝܬܠܢ ܫܩܠܚ ܛܘܦܣܐ ܐܚܪܢܐ. ܛܘܦܣܐ ܬܠܬܐ، ܡܫܟܚ ܣܟܐ ܒܨܘܪܐ. ܡܫܟܚ ܣܚܐ ܒܨܘܪܐ. ܐܝܬܠܢ 11، فراغ، فراغ، فراغ. ܓܠܘܙܐ 17. ܣܚܐ ܒܨܘܪܐ ܒܣ ܓܘ ܢܩܝܦܘܬܐ ܚܘܫܒܢܝܬܐ ܐܝܬ، ܕܝܩܢܐ ܓܘܢܐ ܐܝܬ ܓܘ ܢܩܝܦܘܬܐ ܡܚܪܝܬܐ. ܣܚܐ ܒܨܘܪܐ ܒܣ ܓܘ ܢܩܝܦܘܬܐ ܚܘܫܒܢܝܬܐ، ܓܘ ܢܩܝܦܘܬܐ ܡܚܪܝܬܐ ܠܝܬ. ܐܬܐ ܚܕ ܡܟ ܣܢܝܩܐ. مثلا ܐܝ ܬܪܝ ܠܝܬܠܢ، ܐܝ ܬܠܬܐ ܐܝ ܐܪܒܥܐ. ܐܝ ܬܪܝ ܫܘܐ ܐܝ ܚܕ ܝܬܪ ܐܢ ܒܨܪ ܚܕ ܕܝ. ܐܝ ܬܪܝ، ܐܝ ܚܕ ܐܝܬܠܢ 11، ܝܬܪ ܬܪܝ ܒܨܪ ܚܕ ܕܝ ܠܝܬܠܢ. ܕܝ ܕܐܟܝ ܡܦܠܛܚ ܠܗ؟ ܡܢ ܕܗܘ ܣܚܐ ܐܚܪܝܐ ܕܝܠܗ ܠܢ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܐܝ ܚܡܫܐ ܫܘܐ ܐܝ ܚܕ ܝܬܪ ܐܢ ܒܨܪ ܚܕ ܕܝ. ܐܝ ܚܡܫܐ ܕܝ. ܐܝ ܐܢ ܓܠܘܙܐ 17 ܫܘܐ 11 ܝܬܪ ܚܡܫܐ ܒܨܪ ܚܕ ܕܝ. ܓܠܘܙܐ 17، 11 ܝܬܪ ܐܪܒܥܐ ܕܝ. ܓܠܘܙܐ 17 ܫܘܐ ܒܨܪ 11 ܫܘܐ ܐܪܒܥܐ ܕܝ. ܐܝܕܢ ܓܠܘܙܐ 28 ܫܘܐ ܐܪܒܥܐ ܕܝ. ܘܟܡܐ ܦܝܫܐ ܠܢ؟ ܕܝ ܫܘܐ ܓܠܘܙܐ ܫܒܥܐ. ܕܝ ܡܦܠܛܐ ܠܢ ܓܠܘܙܐ ܫܒܥܐ، ܐܝܕܢ ܐܝ ܬܪܝ ܫܘܐ 11 ܝܬܪ ܓܠܘܙܐ ܫܒܥܐ. ܟܡܐ ܦܠܛܐ ܠܢ؟ ܓܠܘܙܐ 11 ܒܨܪ ܓܠܘܙܐ ܫܒܥܐ، ܦܠܛܐ ܠܢ ܬܪܝ، ܐܪܒܥܐ. ܦܠܛܐ ܠܢ ܐܪܒܥܐ. ܗܪ ܗܕܟ ܐܝ ܬܠܬܐ، ܐܝ ܚܕ ܝܬܪ ܬܠܬܐ ܒܨܪ ܚܕ ܕܝ. ܐܝ ܬܠܬܐ ܫܘܐ ܐܝ ܚܕ، 11 ܝܬܪ ܬܪܝ ܒܘܬ ܓܠܘܙܐ ܫܒܥܐ. ܐܝܕܢ ܐܝ ܬܠܬܐ ܫܘܐ 11 ܝܬܪ ܓܠܘܙܐ 14، ܟܡܐ ܦܝܫܐ ܠܢ؟ ܐܝ ܬܠܬܐ ܓܠܘܙܐ ܬܠܬܐ. ܘܐܝ ܐܚܪܬܐ ܐܝܬܠܢ ܡܨܚ ܐܡܪܚ ܝܬܪ 11، ܟܡܐ ܦܝܫܐ ܠܢ؟ 11. ܡܒܨܪܚ ܡܢܗ ܓܠܘܙܐ ܫܒܥܐ، ܦܝܫܐ ܠܢ ܓܠܘܙܐ 10. ܝܥܢܝ ܚܙܘ ܟܡܐ ܠܢ ܒܝܢܬܝܗܝ؟ ܓܠܘܙܐ ܫܒܥܐ، ܓܠܘܙܐ ܫܒܥܐ، ܓܠܘܙܐ ܫܒܥܐ. ܝܥܢܝ ܫܒܥܐ ܫܒܥܐ ܗܘܠܗ ܒܨܪܐ، ܡܨܚ ܡܦܠܛܚ ܣܚܐ ܒܨܘܪܐ. ܐܝܐ ܣܚܐ ܒܨܘܪܐ ܒܣ ܓܘ ܢܩܝܦܘܬܐ ܚܘܫܒܢܝܬܐ. ܩܡ ܡܦܠܛܚ ܕܝ، ܕܝ ܕܐܟܝ ܡܦܠܛܚ ܠܗ؟ ܡܢ ܣܚܐ ܕܝܠܗ ܠܢ ܣܚܐ ܩܕܡܝܐ ܘܐܚܪܝܐ، ܗܪ ܗܕܟ ܡܦܠܛܚ ܐܝ ܬܪܝ ܘܐܝ ܬܠܬܐ ܘܐܝ ܐܪܒܥܐ. ܡܨܚ ܡܦܠܛܚ ܠܗ ܕܝ، ܡܨܚ ܡܦܠܛܚ ܠܗ ܕܝ ܘܐܡܪܚ ܝܬܪ ܫܒܥܐ، ܝܬܪ ܩܕܡܝܐ، ܝܬܪ ܬܪܝܢܐ، ܝܬܪ ܬܠܝܬܝܐ. ܐܝܬܠܢ ܛܘܦܣܐ ܐܚܪܢܐ ܐܝܡܢ ܕܝܗܒܐ ܠܢ ܬܪܝ ܣܚ̈ܐ ܘܒܥܝ ܡܢܢ ܚܕ ܣܚܐ ܐܚܪܢܐ، ܐܘ ܚܕ ܐܚܪܢܐ ܡܚܕܘܬܐ ܕܝܢ ܐܝܡܢ ܕܐܡܪܢ ܬܪܝ فراغ، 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 صفر. ܐܟܐ ܡܘ ܡܨܚ ܐܡܪܚ؟ ܐܟܐ ܡܘ ܐܝܬ؟ ܐܟܐ ܚܕ، ܚܕ ܘܦܠܓܐ، ܦܠܓܐ. ܝܥܢܝ ܐܝܡܢ ܕܝܗܒܐ ܠܢ اختيارات، ܡܨܚ ܡܓܒܚ ܐܘ اختيار بين أجوبة، بين ܕܐܟܐ ܕܚܬܝܢܐ ܗܝܒܠܢ، ܝܥܢܝ لازم ܠܐ ܦܠܛܚ بين ܬܪܝ ܘܣܝܦܐ، ܝܥܢܝ ܗܘܝܐ ܒܝܢܬܝܗܝ ܢܦܠܐ. ܐܝܬܠܢ ܛܘܦܣܐ ܕܐܪܒܥܐ. ܦܬܐ 343. ܗܘܠ ܗܝܒܠܢ ܡܫܟܚ ܐܝ ܐܫܬܐ ܓܘ ܢܩܝܦܘܬܐ ܚܘܫܒܢܝܬܐ. ܐܝ ܬܫܥܐ 120، ܘܐܝ 14 195. ܐܝ ܐܫܬܐ ܘܐܝ 14. ܒܥܝ ܡܢܢ ܐܝ ܐܫܬܐ ܓܘ ܢܩܝܦܘܬܐ ܚܘܫܒܢܝܬܐ. ܐܬܚ ܐܝ ܐܫܬܐ. ܐܝ ܐܫܬܐ ܡܘ ܫܘܐ ܩܢܘܢ ܕܝܢ؟ ܐܝ ܚܕ ܝܬܪ ܐܫܬܐ ܒܨܪ ܚܕ ܕܝ. ܐܝܕܢ ܐܝ ܐܫܬܐ ܫܘܐ ܐܝ ܚܕ ܝܬܪ ܚܡܫܐ ܕܝ. ܣܢܝܩܐ ܝܘܚ ܐܝ ܚܕ ܘܕܝ، ܐܝ ܚܕ ܘܕܝ. ܐܝܕܢ ܡܢ ܐܝ ܚܕ ܘܕܝ، ܕܝ ܕܐܟܝ ܡܦܠܛܚ ܠܗ؟ ܕܐܬܚ ܡܬܚ ܠܗ ܩܘܢܝܢ ܬܪܘܝ، ܐܝ ܬܫܥܐ ܫܘܐ ܐܝ ܚܕ ܝܬܪ 9 ܒ10 1 D. ܐܝ 9 ܐܝܬܠܢ 120، ܐܝ 1 ܠܝܬܠܢ ܝܬܝܪ 8 D. ܐܝ ܬܩܠܬܐ رقم 1. ܐܝ 14 ܫܒܥܐ، ܐܝ 1 ܝܬܝܪ ܟܡܐ؟ 14 ܒ10 1 D. ܐܝ 14 ܫܒܥܐ، ܐܝ 1 ܠܝܬܠܢ ܝܬܝܪ 13 D. ܐܝ ܬܩܠܬܐ رقم 2. ܡܢ 1 ܘ2، ܐܝ 14 ܟܡܐ ܝܠܗ ܝܗܒܠܢ؟ 195. ܡܢ 1 ܘ2 ܡܨܚ ܡܦܠܛܚ ܐܝ D. D ܐܬܚ ܡܬܚ ܠܗ ܠܐܟܐ 120 ܫܒܥܐ، ܐܝ 1 ܝܬܝܪ 8 D. ܐܝ ܬܩܠܬܐ رقم 1 ܘ2. ܡܢ 1 ܘ2. 195 ܒ10 120 ܦܠܛܐ ܠܢ. 75 ܒܘܨܪܐ، ܪܡܙܐ ܬܚܬܝܐ ܡܫܚܠܦܐ، 13 ܒ10 8 5 D، ܡܢܗ D ܫܘܐ 15. ܐܝ D ܡܦܠܛܐ ܠܢ ܝܠܗ 15، ܝܥܢܝ ܐܝܕܢ ܐܝ 6 ܫܘܐ 5 ܒ 15. ܐܝ 1 ܕܐܟܝ ܡܦܠܛܚ ܠܗ؟ ܡܬܚ ܠܗ ܐܝܐ ܓܘ ܚܕ ܡܢܝܗܝ، ܐܝܕܢ ܡܬܡܪܚ 120 ܫܒܥܐ، ܐܝ 1 ܝܬܝܪ 8 D، ܕܝܢ ܕܝܠܗ 15. 120 ܫܒܥܐ، ܐܝ 1 ܝܬܝܪ 120، ܐܝܕܢ ܐܝ 1 ܫܘܐ 0. ܒ10 120، ܒ10 120 ܦܠܛܐ ܠܢ 0. ܐܝܕܢ ܐܝ 6 ܫܘܐ 75. ܐܝܡܢ ܕܐܝܬ ܠܢ ܬܪܝ ܣܚ̈ܐ، ܒܥܝܚ ܡܦܠܛܚ ܣܚܐ ܬܠܝܬܝܐ. ܐܬܚ ܟܘܢܫܐ، ܣܚܐ ܩܕܡܝܐ ܓܘ ܫܫܠܬܐ ܚܘܫܒܢܝܬܐ. ܟܘܢܫܐ، ܣܚܐ ܩܕܡܝܐ ܓܘ ܫܫܠܬܐ ܚܘܫܒܢܝܬܐ. ܩܢܘܢ ܕܝܢ ܡܘ ܝܠܗ؟ S N ܫܘܐ N، ܐܝ 1 ܝܬܝܪ ܐܝ N ܥܠ 2. ܝܥܢܝ S N ܫܘܐ N، ܐܝ 1 ܝܬܝܪ ܐܝ N ܥܠ 2. S N ܕܝܢ ܡܘ ܫܘܐ؟ N، ܐܝ 1 ܝܬܝܪ ܐܝ N ܥܠ 2. ܐܝܬܠܢ ܗܘܠܗ ܝܗܒܠܢ ܬܪܝ حالات، ܛܘܦܣܐ ܕܚܡܫܐ. S 15، ܝܥܢܝ ܟܘܢܫܐ 15 ܡܘ ܐܝܬܠܢ؟ 25، 12، ܓܠܘܙܐ 1، ܓܠܘܙܐ 14. ܒܝܬ ܐܝܬܠܢ ܐܙ ܩܡ ܫܪܚ ܒܝܬ ܒܣܢܝܐ ܡܢ ܐܝ وبعدين ܐܝ. S N، S ܕܝܢ ܟܡܐ ܝܠܗ؟ 12، ܫܘܐ، N ܕܝܢ ܟܡܐ ܝܠܗ؟ 12، ܐܝ 1 ܝܬܝܪ ܐܝ 12 ܥܠ 2. ܡܘ ܣܢܝܩܐ؟ ܐܝ 1، ܐܝ 12. ܐܝܕܢ ܐܝ 1 ܡܬܚ بدل K 1، 3 ܝܬܝܪ 4 ܒܝܬ 1، ܘܟܡܐ ܦܝܫܐ ܠܗ؟ 7. ܐܝܕܢ S 12 ܫܘܐ 12، 7 ܝܬܝܪ ܥܠ 2. ܐܝ 12 ܡܬܚ ܠܗ ܓܘ ܩܢܘܢ 3 ܝܬܝܪ 4 ܒܝܬ 12. ܡܬܚ ܠܗ ܟܡܐ ܦܠܛܐ ܠܢ ܟܘܢܫܐ؟ 51. ܐܝܕܢ ܐܟܐ 51. ܘܟܡܐ ܦܠܛܐ ܟܘܢܫܐ؟ ܐܝ S 12 ܦܠܛܐ 348. 348. 7 ܝܬܝܪ 51، 58 ܥܠ 2 ܒܝܬ 12. ܐܟܐ ܐܝܬܠܢ ܡܘ ܣܢܝܩܐ؟ ܟܬ ܩܢܘܢ ܕܝܢ S 15 ܫܘܐ 15، A1 ܝܬܪ A15 ܥܠ 2. ܣܢܝܩܐ ܝܘܚ A1، A1 ܐܝܬܠܢ 25 ܝܬܪ ܥܠ 2. A15، ܝܥܢܝ ܣܗܡܐ ܐܚܪܝܐ ܕܐܟܝ ܡܘ ܣܢܝܩܐ؟ D. ܦܠܛܚ قانون ܕܝܢ ܕܐܟܝ ܛܘܦܣܐ ܩܕܡܝܐ، D ܫܘܐ 12 ܒܨܪ 25، D ܫܘܐ ܓܠܘܙܐ 13، ܝܥܢܝ A15 ܫܘܐ A1 ܝܬܪ 15 ܒܨܪ 1 D. A15، A1 ܐܝܬܠܢ 25 ܝܬܪ 14 D ܕܝܠܗ ܓܠܘܙܐ 13. ܟܡܐ ܦܠܛܐ ܠܢ؟ ܓܠܘܙܐ 157. ܓܠܘܙܐ 157. ܐܬܚ ܡܬܚ ܠܐܟܐ ܓܘ قانون ܓܠܘܙܐ 157. إذن S15 ܫܘܐ 15، ܟܘܢܫܐ ܕܝܗ ܟܡܐ ܦܝܫܐ؟ 25 ܒܨܪ 157 ܥܠ 2. إذن S15 ܫܘܐ ܟܡܐ ܦܝܫܐ؟ ܓܠܘܙܐ 990، ܓܠܘܙܐ 990. ܐܟܐ ܐܝܡܢ ܕܝܗܒܠܢ ܟܘܢܫܐ ܣܗܡܐ ܩܕܡܝܐ، ܝܥܢܝ ܡܬܡ ܟܘܢܫܐ ܗܠ 100، ܟܘܢܫܐ ܗܠ 200، ܝܥܢܝ ܚܕ ܡܢܝܢܐ ܪܒܐ ܓܘܪܐ. ܕܐܟܝ ܡܨܚ ܦܠܛܚ ܠܗ؟ ܒܕܗܘ قانون ܟܘܢܫܐ ܗܠ ܗܘ ܡܢܝܢܐ. ܗܪ ܗܕܟ ܐܝܬܠܢ ܐܝܡܢ ܕܝܗܒܠܢ ܒܐܝ ܐܘܪܚܐ ܡܨܚ ܦܠܛܚ A1 ܘA12 ܐܘ A20، A100، ܡܦܠܛܚ ܠܗ، ܡܬܚ ܠܗ ܓܘ قانون. ܐܝܬܠܢ ܛܘܦܣܐ ܕܐܫܬܐ، ܗܘܠ ܡܪܐ ܡܛܪܨܐ ܕܡܢܝܢܐ ܡܢ ܟܘܪܣܝܐ ܓܘ ܣܕܪܐ ܕ14 ܩܕܡܝܐ ܓܘ ܫܘܦܐ ܕܡܨܥܐ ܡܢ ܚܕܐ ܡܢ ܒܝܡܐ ܬܒܝܠܝܐ. ܢܩܝܦܘܬܐ ܚܘܫܒܢܝܬܐ. ܐܠܦ، ܗܘܠ ܡܪܐ ܡܐ ܝܠܗ ܡܢܝܢܐ ܕܟܘܪܣܝܐ ܕ14 ܘܡܐ ܝܠܗ ܟܘܢܫܝܗܝ ܗܠ ܣܕܪܐ ܕ24. ܝܥܢܝ ܐܝܬܠܢ ܓܘ ܪܝܙܐ ܩܕܡܝܐ ܛܘܦܣܐ ܕܐܫܬܐ، ܦܬܐ 345، ܗܘܠܗ ܝܗܒܠܢ ܡܢܝܢܐ ܕܟܘܪܣܝܐ، ܐܝܬܠܢ A1 ܗܘܠ ܡܪܠܢ ܝܠܗ 11، A1 11، زيادة ܝܠܗ ܚܕ ܚܕ، ܘD ܝܠܗ ܚܕ. إذن ܗܘܠ ܡܪܐ ܟܡܐ ܒܬ ܗܘܝܐ A14؟ إذن ܡܬܚ قانون A14 ܫܘܐ A1 ܝܬܪ N14 ܒܨܪ 1 D. A14 ܗܝ ܐܠܦ، A14 11 ܝܬܪ 14 ܒܨܪ 1 13 D. A14 ܫܘܐ ܟܡܐ ܦܝܫܐ ܠܢ؟ D ܐܝܬܠܢ ܟܡܐ ܝܠܗ؟ ܚܕ. ܦܠܛܐ ܠܢ 24، ܝܥܢܝ ܪܝܙܐ ܕ14 ܟܡܐ ܝܠܗ؟ 24 ܟܘܪܣܝܐ. ܒܝܬ، ܗܘܠ ܡܪܠܢ ܟܘܢܫܝܗܝ ܟܡܐ ܝܠܗ؟ S14. ܐܚܢܝ ܡܘ ܣܢܝܩܐ قانون؟ S14 ܫܘܐ 14، A1 ܝܬܪ A14 ܥܠ 2. إذن S14 ܫܘܐ 14، A1 11 ܝܬܪ 24 ܥܠ 2. ܟܡܐ ܦܠܛܝ ܠܢ؟ ܟܡܐ ܟܘܢܫܐ ܕܟܘܪܣܝܐ؟ 245 ܟܘܪܣܝܐ، ܝܥܢܝ ܗܠ ܪܝܙܐ 14. 14 ܪܝܙܐ ܟܘܢܫܝܗܝ ܟܡܐ ܝܠܗ؟ 245. ܐܝܐ ܢܩܝܦܘܬܐ ܘܫܫܠܬܐ ܚܘܫܒܢܝܬܐ. ܕܝܗ ܫܩܠܚ ܢܩܝܦܘܬܐ ܘܫܫܠܬܐ ܡܚܪܝܬܐ. 6(4) ܡܚܪܝܬܐ، ܦܬܐ 351. ܢܩܝܦܘܬܐ ܡܚܪܝܬܐ ܡܘ ܝܠܗ؟ ܐܝܡܢ ܕܥܒܕܚ ܦܠܝܚ R، A2 ܦܠܚ A1، ܐܟܐ ܡܘܫ ܗܘܐ؟ ܟܠܗ ܡܢܝܢܐ ܚܠܝܦ ܡܢ ܚܕ. ܝܥܢܝ ܟܠܗ ܡܢܝܢܐ ܡܨܚ ܡܦܠܛܚ ܠܗ R ܫܒܘܩ ܡܢ ܚܕ. ܐܝܬܠܢ ܛܘܦܣܐ ܩܕܡܝܐ، ܦܬܐ 351. ܐܠܦ 8، 12، 18، 27، ܒܝܬ 8، 16، 24، 32. ܓܡܠ 6، 10، 15، 21. 8، 6، 10، 21. ܐܬܚ ܠܐܟܐ ܚܙܘ. ܗܘܠ ܡܪܚ ܬܚܦ ܐܢ ܝܗܘܐ ܢܩܝܦܘܬܐ ܚܘܫܒܢܐ، ܢܩܝܒܬܐ ܡܚܪܝܬܐ ܐܘ ܠܐ، ܘܐܢ ܝܗܘܐ ܡܚܪܝܬܐ ܬܚܦ ܣܓܬ ܐܬܐ ܒܬܪ ܐܚܪܝܐ. ܐܝܬܠܢ ܐܝܐ ܦܠܓ ܕܐܝܐ، ܟܡܐ ܦܝܫܐ ܠܢ؟ 3 ܥܠ 2. ܐܝܐ ܦܠܓ ܕܐܝܐ 3 ܥܠ 2، 3 ܥܠ 2. إذن ܐܝܐ ܝܠܗ ܢܩܝܦܘܬܐ ܡܚܪܝܬܐ. إذن ܣܓܬ ܐܬܐ ܒܬܪ ܐܚܪܝܐ، ܝܥܢܝ 27 ܒ3 ܥܠ 2. ܐܝ 2، ܐܢ ܥܒܕܚ ܠܗ ܒܨܪ 8، 8، 8. إذن ܐܝܐ ܡܘ ܝܠܗ؟ ܢܩܝܦܘܬܐ ܚܘܫܒܢܝܬܐ، ܠܐ ܝܠܗ ܡܚܪܝܬܐ. ܐܝܐ ܐܢ ܥܒܕܚ ܠܗ ܒܨܪ، ܥܒܕܚ ܠܗ ܦܠܝܚ، ܠܐ ܝܠܗ ܫܘܝܐ. ܝܥܢܝ ܐܝܐ ܦܠܓ ܕܐܝܐ، ܦܠܓ ܕܐܝܐ، ܦܠܓ ܕܐܝܐ ܘܒܨܪ، إذن ܠܐ ܝܠܗ ܡܚܪܝܬܐ ܘܠܐ ܝܠܗ ܚܘܫܒܢܝܬܐ. ܠܐ ܝܠܗ ܡܚܪܝܬܐ ܘܠܐ ܝܠܗ ܚܘܫܒܢܝܬܐ. ܐܝܬܠܢ ܩܢܘܢ ܓܘܢܝܐ ܠܢܩܝܦܘܬܐ ܡܚܪܝܬܐ ܝܠܗ An ܫܘܐ A1 R ܐܘܣ n ܒܨܪ 1. A1 ܒܘܬ R ܐܘܣ n ܒܨܪ 1. ܐܝܬܠܢ ܛܘܦܣܐ ܬܪܝ، ܗܪ ܕܐܟܝ ܫܩܠ ܗܘܐ ܠܢ ܓܘ ܢܩܝܦܘܬܐ ܚܘܫܒܢܝܬܐ، نفس ܕܩܢܘܢ، ܐܟܐ ܡܘ ܐܝܬܠܢ؟ بدل R، dR ܝܠܗ. ܐܬܚ ܐܡܝܪܐ ܡܫܟܚ A9 ܓܘ ܢܩܝܦܘܬܐ ܡܚܪܝܬܐ. ܓܠܘܙܐ 5، 10، ܓܠܘܙܐ 20، 40، ܓܠܘܙܐ 80. ܗܘܠ ܡܪܐ ܓܘ ܢܩܝܦܘܬܐ ܡܚܪܝܬܐ. ܐܬܚ ܠܐܟܐ ܡܘ ܐܝܬܠܢ ܩܢܘܢ؟ An ܫܘܐ A1 R ܐܘܣ n ܒܨܪ 1. An ܫܘܐ A1 ܓܠܘܙܐ 5، R ܠܝܬܠܢ، n ܕܝܢ ܟܡܐ ܝܠܗ؟ n A9، 9 ܒܨܪ 1. إذن R ܕܐܟܝ ܡܦܠܛܚ ܠܗ؟ R ܝܠܗ 10 ܥܠ ܓܠܘܙܐ 5، R ܝܠܗ ܓܠܘܙܐ 2. ܓܠܘܙܐ 2. إذن A9 ܫܘܐ ܓܠܘܙܐ 5، ܓܠܘܙܐ 2 ܐܘܣ 8. ܟܡܐ ܦܠܛܐ ܠܢ؟ ܦܠܛܐ ܠܢ ܓܠܘܙܐ 1280. ܓܠܘܙܐ 1280. ܡܘ ܐܚܪܢܐ ܐܡܝܪܢ ܠܐܟܐ؟ ܐܡܝܪܢ ܣܓܐ ܒܨܘܪܐ ܠܝܬ ܓܗ ܓܘ ܢܩܝܦܘܬܐ ܡܚܪܝܬܐ. ܣܓܐ ܒܨܘܪܐ ܠܝܬ ܓܘ ܢܩܝܦܘܬܐ ܡܚܪܝܬܐ، ܒܣ ܓܘ ܢܩܝܦܘܬܐ ܚܘܫܒܢܝܬܐ ܕܢܦܠܝ ܒܝܢܬܝܗܝ. ܐܝܬܠܢ ܡܨܥܬ ܫܘܚܠܦܐ. ܡܨܥܬ ܫܘܚܠܦܐ ܓܘ ܢܩܝܦܘܬܐ ܡܚܪܝܬܐ. ܡܘ ܝܠܗ ܩܢܘܢ ܕܗܘ؟ ܥܩܪܐ ܩܕܡܝܐ ܒܬܪܝܢܐ. إذن ܛܘܦܣܐ ܕ4، بعدين ܫܩܠܚ ܛܘܦܣܐ ܕ3. ܡܫܟܚ ܡܨܥܬ ܫܘܚܠܦܐ ܠܬܪܝܢ ܡܢܝܢ̈ܐ، 1 ܥܠ 2 ܘ1 ܥܠ 32. إذن ܡܘ ܫܘܐ ܡܨܥܬ ܫܘܚܠܦܐ؟ ܫܘܚܠܦܐ ܓܘ ܢܩܝܦܘܬܐ ܡܚܪܝܬܐ ܝܠܗ ܥܩܪܐ 1 ܥܠ 2، ܒܬ 1 ܥܠ 32، ܘܝܠܗ 1 ܥܠ 64، ܘܝܠܗ 1 ܥܠ 8. ܐܘܐ ܛܘܦܣܐ ܕܝܢ ܗܠ ܐܟܐ ܦܪܩ ܠܢ، ܗܕܝܐ ܡܚܠܚ ܛܘܦܣܐ ܬܠܬܐ ܓܘ ܕܪܣܐ ܕܐܬܐ.